ବିହାଘରିଆ ସ୍ପେଶାଲ ବଢ଼ିଆ ବଢ଼ିଆ ନୂଆ ନୂଆ ଡିଜାଇନ ମାନେ ପଲେଇ ଆସିଛେ ଆପଣମାନଙ୍କର ଲାଗି 3000 ଭିତରେ। ଚାଲୁନ୍ ଦେଖମା, ଏଟା ଗୁଟେ ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଶାଢ଼ୀ ଗୁଟେ, ମାତ୍ର 2900 ଟଙ୍କା। ମଝାରେ ସପ୍ଟା ପ୍ୟାଟର୍ନ ଅଛେ, ରେଡ୍ ହ୍ୱାଇଟ୍ କଲର୍ କମ୍ବିନେସନ୍ ଅଛେ, ବହୁତ ବଢ଼ିଆ ଲାଗ୍ବା ଶାଢ଼ୀଟା। ଦେଖୁନ୍, ତାର ଆଁଚଲଟା ବି ଦେଖୁନ୍, ଆଁଚଲ ବହୁତ ସୁନ୍ଦର ହେଇଛେ। ଆଉ ବଡିଟା ବି ବହୁତ ଫୁଲ୍ ଗର୍ଜିୟସ୍ ହେଇଛେ। ମାତ୍ର 2900 ଟଙ୍କା, 2900 ଟଙ୍କା ପଡୁଛେ ଏଇଟା। ଆପଣମାନେ ଚାହିଁଲେ ଅନଲାଇନ୍ ବି ଅର୍ଡ଼ର କରିପାରବେ, ଆର୍ ଆମର୍ ଘରକେ ବି ଆସିକରି ନେଇ ପାରବେ। ଏଟା ଗୁଟେ ଦେଖୁନ୍, ବହୁତ ସୁନ୍ଦର ଶାଢ଼ୀ ଗୁଟେ, ମାତ୍ର 3200 ଟଙ୍କା ପଡୁଛେ। ଆଉ ପୁରା ବଡ଼ ଡିଜାଇନ ଗୁଟେ ହେଇଛେ, ତାର ଆଁଚଲଟା ବି ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଆଉ ବଡିଟା ବି ଦେଖୁନ୍, ଅରେଞ୍ଜରେ ବ୍ଲୁ କଲର୍ କମ୍ବିନେସନ୍ ଅଛେ, ବହୁତ ବଢ଼ିଆ ଲାଗୁଛେ ଶାଢ଼ୀଟା, ମାତ୍ର 3200 ଟଙ୍କା। ଆମର୍ ଆଡ୍ରେସଟା ହଉଛେ ଗାଁ ପାହାଡ଼ ସିରଗଡ଼ା, ଡିଷ୍ଟ୍ରିକ୍ଟ ବରଗଡ଼। ଅତାବିରା ହିରୋ ସୋରୁମ୍ ନୁ ମାତ୍ର 12 କିଲୋମିଟର ଭିତରେ ଅଛେ ଆମର୍ ଗାଁଟା। ଯଦି ବି ଆସଲେ ଆପଣମାନେ କଲ୍ କରି କରି ଆସବେ। ଏଟା ଗୁଟେ ଦେଖୁନ୍, ଡବଲ ବର୍ଡରରେ ଅଛେ, ମାତ୍ର 3200 ଟଙ୍କା, ରେଡ୍ ଆଣ୍ଡ ବ୍ଲୁ କଲର୍ କମ୍ବିନେସନରେ ଅଛେ। ଦେଖୁନ୍, ଆର୍ ଅନଲାଇନ୍ ଅର୍ଡ଼ର କରବାର୍ ଲାଗି ଚାହୁଁଛନ୍ ବେଲେ ସାଙ୍ଗେ ସାଙ୍ଗେ ସ୍କ୍ରିନସଟ୍ ମାରୁନ୍, ଆର୍ ତଲେ ଦିଆଯାଇଥିବା ନମ୍ବରରେ ହ୍ୱାଟ୍ସଆପ୍ କରୁନ୍ ଆଉ ବୁକିଂ କରୁନ୍ ଜଲ୍ଦି। ଆର୍ ଆମରଟା କ୍ୟାସ୍ ଅନ୍ ଡେଲିଭରିର ସୁବିଧା ନାଇଁନ, ଅନଲାଇନ୍ ପେମେଣ୍ଟ। ଆଗରୁ ପେମେଣ୍ଟ କଲେ ତାରପରେ ଆମେ ପଠାସୁଁ ପୋଷ୍ଟାଲରେ। ମାତ୍ର 3-4 ଦିନ ଭିତରେ, କେନ୍ କେନ୍ ଜାଗା 5 ଦିନ ବି ଲାଗ୍ସି, ବହୁତ ଜଲ୍ଦି ପହଞ୍ଚି ଯାସି। ଏଇଟା ଗୋଟେ ଦେଖୁନ୍, ମାତ୍ର 3000 ଟଙ୍କା, ପିଙ୍କ କଲର୍ରେ ଅଛେ ଆଉ ବ୍ଲୁ କଲର୍ କମ୍ବିନେସନ୍ ଅଛେ। ବହୁତ ସୁନ୍ଦର ଶାଢ଼ୀ ଗୋଟେ, ମାତ୍ର 3000 ଟଙ୍କା, ଏତେ ସୁନ୍ଦର ଶାଢ଼ୀ ଗୋଟେ ମିଲି ଯାଉଛେ ଆପଣମାନଙ୍କୁ। ଆଉ ଗୋଟେ ଦେଖମା, ଆଉ ଗୋଟେ ଦେଖମା, ରାମା ଗ୍ରୀନ୍ ଆଣ୍ଡ ବ୍ଲୁ କଲର୍ କମ୍ବିନେସନରେ ଅଛେ ଏଇଟା। ବହୁତ ସୁନ୍ଦର ଶାଢ଼ୀ ଗୋଟେ, ମାତ୍ର 3000 ଟଙ୍କା ପଡୁଛେ ଏଇଟା ବି। ଦେଖୁନ୍, ଆପଣମାନେ ବିହାଘର ଲାଗି ନେବାର୍ ଲାଗି ଅଛେ ବେଲେ ଜଲ୍ଦି ଜଲ୍ଦି ପଲେଇ ଆସୁନ୍। ଇହାନି ବହୁତ ବଢ଼ିଆ ବଢ଼ିଆ କଲେକ୍ସନ୍ ମାନେ ଅଛେ, ବହୁତ ବଢ଼ିଆ ବଢ଼ିଆ ନୂଆ ନୂଆ ଡିଜାଇନ ମାନେ ପଲେଇ ଆସିଛେ ଆପଣମାନଙ୍କର ଲାଗି। ମାତ୍ର 3000 ଟଙ୍କା ଏଇଟା। ଆଉ ଯେନ୍ଟା ବି କୁହାହଉଛେ, ସବୁ ଫାଇନାଲ୍ ରେଟ୍ ମାନେ କୁହାହଉଛେ, ପୁରା ହୋଲସେଲ୍ ରେଟ୍ ମାନେ କୁହାହଉଛେ ଆର୍ ଫାଇନାଲ୍ ରେଟ୍ ମାନେ କୁହାହଉଛେ, ବାର୍ଗେନିଂ ନାଇଁ କରବେ। ଏଟା ଗୋଟେ ଦେଖୁନ୍, pink and blue colour combination ହେଇଛେ, ବହୁତ ବଢ଼ିଆ ଲାଗୁଛେ। ମାତ୍ର 3000 ଟଙ୍କା ପଡୁଛେ ଏଇଟା ବି। ତାର ଆଁଚଲଟା ଦେଖୁନ୍ ଏଇଟା, ଆର୍ ତାର ବଡିଟା ଦେଖୁନ୍, ବହୁତ ହି ବଢ଼ିଆ ହେଇଛେ। 5000 ଟଙ୍କିଆ ଶାଢ଼ୀ ବାଗି ଲାଗୁଛେ ଶାଢ଼ୀଟା, ବହୁତ ବଢ଼ିଆ ଡିଜାଇନ ବି ଅଛେ। ମାତ୍ର 3000 ଟଙ୍କା ପଡୁଛେ ଆପଣଙ୍କୁ। ଆପଣମାନେ ଯଦି ଆମର୍ ଘରକେ ଆସବାର୍ ଲାଗି ଚାହୁଁଛନ୍ ବେଲେ କଲ୍ କରି କରି ଆସବେ। କାଁ ହେଲା କି ଆମେ ଯେନ୍ ଘରେ ଇହାନି ଅଛୁଁ ସେଟା ଛାଡ଼ମୁ, ଅଲଗା ଘରକେ ସିଫ୍ଟ ହେମୁ। ନୂଆ ଘର ହେଲାନ, ଆମର୍ ରେଡି ହେଲାନ ବେଲେ କେତେବେଲେ ବି ଆମେ ସେନ୍କେ ସିଫ୍ଟ ହେଇପାରୁଁ। ହେଥିର୍ଲାଗି ଆପଣମାନେ ଆସଲେ ଟିକେ କଲ୍ କରି ଆସବେ, ସୁବିଧା ହେବା। ଏଟା ଗୋଟେ ଦେଖୁନ୍, ଏଟା ବି 3000 ଟଙ୍କା ଥିଲା, ବହୁତ ବଢ଼ିଆ ସୁନ୍ଦର ଶାଢ଼ୀ ଗୁଟେ। ଏଟା ଗୋଟେ ଦେଖୁନ୍, ମାତ୍ର 3100 ଟଙ୍କା। ବହୁତ ସୁନ୍ଦର ଶାଢ଼ୀ ଗୁଟେ ଦେଖୁନ୍, ବକ୍ସ ପ୍ୟାଟର୍ନରେ ଅଛେ। Red and green colour combination ଅଛେ ଏଇଟା। ତାର ଆଁଚଲଟା ବି ବହୁତ ବଢ଼ିଆ ହେଇଛେ ଦେଖୁନ୍। ଆଉ ଏଇଟା ଯାହା ବି ଦେଖା ହଉଛେ, ଏଥି କେନ୍ସି ଥି ବ୍ଲାଉଜ ପିସ୍ ନାଇଁ ନ। ଏଇ ଶାଢ଼ୀ ମାନକେ ବିନା ବ୍ଲାଉଜ ବାଲା ଶାଢ଼ୀ ଏ। କେନ୍ସି ଥି ବ୍ଲାଉଜ ପିସ୍ ନାଇଁ ବାହାରେ ଆଜି ଯାହା ଦେଖା ହଉଛେ ଭିଡିଓରେ। ଏଇଟା ଗୋଟେ ଦେଖୁନ୍, ପିଙ୍କରେ ଗ୍ରୀନ୍ ଅଛେ, ମାତ୍ର 2900 ଟଙ୍କା ପଡୁଛେ ଏଇଟା। ଏଇଟା ବି ବହୁତ ସୁନ୍ଦର ଅଛେ ଶାଢ଼ୀଟା। ଦେଖୁନ୍, ପିନ୍ଧି ହେଲେ ବହୁତ ବଢ଼ିଆ ଲାଗ୍ବା ଶାଢ଼ୀଟା। ତାର ଆଁଚଲଟା ବି ଦେଖୁନ୍, ବହୁତ ସୁନ୍ଦର ହେଇଛେ। ବଡିଟା ବି ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। ଆର୍ ସବୁ ଶାଢ଼ୀରେ ସିପିଂ ଚାର୍ଜେସ୍ ଲାଗ୍ବା। ଆର୍ ସିପିଂ ଚାର୍ଜେସ୍ ଲାଗ୍ବା, ଓଡ଼ିଶା ଭିତରେ 100 ଟଙ୍କା ଲାଗ୍ବା, ଆର୍ ଓଡ଼ିଶା ବାହାରେ 150 ଟଙ୍କା ଲାଗ୍ବା। ଇହାନି ସବୁଥିରେ ସିପିଂ ଚାର୍ଜେସ୍ ମାନେ ପୋଷ୍ଟରେ ସବୁ ବଢ଼ି ଯାଇଛେ, GST ଲାଗ୍ବାର୍ ଲାଗି। ଗୁଟେ ଗୁଟେ ଶାଢ଼ୀ ସିପିଂ ଚାର୍ଜେସ୍ ଇହାନି ପୋଷ୍ଟରେ ବହୁତ ଅଧିକା ନେଇଯାଉଛନ୍, ପାଖାପାଖି 150 ଉପରେ ନେଇଯାଉଛନ୍। ବେଲେ ଇହାନି ସିପିଂ ଚାର୍ଜେସ୍ ବଢ଼ି ଯାଇଛେ। ଆର୍ ଯେନ୍ଟା ବି ଆପଣ ଅର୍ଡ଼ର କରୁଛନ୍ ବେଲେ ଗୁଟେ ଶାଢ଼ୀକେ 100 ଟଙ୍କା ସିପିଂ ଲାଗିଯିବା। ଏଟା ଗୁଟେ ଦେଖୁନ୍, ମାତ୍ର 3000 ଟଙ୍କା ଏଟା, ବହୁତ ବଢ଼ିଆ ଅଛେ ଡିଜାଇନଟା। ଆଉ ତାର୍ ଆଁଚଲଟା ଦେଖୁନ୍, ଆଉ ବଡିଟା ବି ଦେଖୁନ୍, ବହୁତ ବଢ଼ିଆ ଅଛେ। ଓଡ଼ିଶା ବାହାରୁ ଯଦି ଅର୍ଡ଼ର କରୁଛନ୍ ବେଲେ ସିପିଂ ଚାର୍ଜେସ୍ 150 ଟଙ୍କା ଲାଗ୍ବା। ଆଉ ଯଦି ଓଡ଼ିଶା ଭିତରେ କରୁଛନ୍ ବେଲେ 100 ଟଙ୍କା ଲାଗ୍ବା ପୁରା ସିପିଂ ଚାର୍ଜେସ୍। ଆଉ ଘରକେ ଆସୁଛନ୍ ବେଲେ ଫ୍ରି ଏ। ଆପଣ ଦେଖୁନ୍, ଆସୁନ୍, ଦେଖୁନ୍, ଘରୁ ଦେଖି ନେବେ, ବହୁତ ବଢ଼ିଆ ଲାଗ୍ବା। ଏଇଟା ବି ଦେଖୁନ୍, କେତେଟା କଲର୍ରେ ଅଛେ ଦେଖୁନ୍। ଆଉ ତାର୍ ଆଁଚଲ୍ ବି ଦେଖୁନ୍, ବହୁତ ବଢ଼ିଆ ହେଇଛେ, ମାତ୍ର 2700 ଟଙ୍କା। ୟେଲୋ, ରେଡ୍, ଗ୍ରୀନ୍ରେ ଅଛେ, ବହୁତ ବଢ଼ିଆ ଲାଗୁଛେ ଶାଢ଼ୀଟା। ମାତ୍ର 2700 ଟଙ୍କାରେ ଏତେ ସୁନ୍ଦର ଶାଢ଼ୀଟେ ମିଲି ଯାଉଛେ ଆପଣମାନଙ୍କୁ। ମୁଇଁ ଚାହେମି ଆମର୍ ଘରକେ ଆସୁନ୍ ଆର୍ ଶାଢ଼ୀ ଦେଖୁନ୍ ଆର୍ ନଉନ୍। ବହୁତ ବଢ଼ିଆ ବଢ଼ିଆ କଲେକ୍ସନ୍ ମାନେ ଅଛେ ଆପଣମାନଙ୍କର ଲାଗି। ଏଟା ଗୋଟେ ଦେଖୁନ୍, ହାଫ୍ ହାଫ୍ରେ ପଲେଇ ଆସଲା। ଗ୍ରୀନ୍ରେ ଅଛେ ଆଁଚଲ୍ ଧଡ଼ିଟା, ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ରେଡ୍ କଲର୍ରେ ବି ଅଛେ ତାର ତଲ୍ ସାଇଡ୍ଟା। ମାତ୍ର 2800 ଟଙ୍କା ପଡୁଛେ ଏଇଟା। ଏତେ ସୁନ୍ଦର ଶାଢ଼ୀ ଗୁଟେ, ବହୁତ ବଢ଼ିଆ ଶାଢ଼ୀ ଗୁଟେ ଏଇଟା। ଚାଲୁନ୍ ଆଉ ଗୁଟେ ଦେଖମା, ପିଙ୍କରେ ବ୍ଲୁ, ଲକ୍ଷ୍ମୀ ପାଦ ଶାଢ଼ୀ ଏଇଟା। ମାତ୍ର 2900 ଟଙ୍କା ପଡୁଛେ ଏଇଟା ବି। ପିଙ୍କରେ ବ୍ଲୁ ଅଛେ, ବହୁତ ସୁନ୍ଦର ଦେଖାଯାଉଛେ ଶାଢ଼ୀଟା। ତାର ଆଁଚଲ୍ ବି ଦେଖୁନ୍, ଆଉ ବଡିଟା ବି ଦେଖୁନ୍, ବହୁତ ସୁନ୍ଦର ଅଛେ। ମାତ୍ର 2900 ଟଙ୍କା ପଡୁଛେ ଏତେ ସୁନ୍ଦର ଶାଢ଼ୀ ଗୁଟେ ଆପଣମାନଙ୍କର ଲାଗି। ଆଉ ଇଥି ମାନକେ କେନ୍ସିଥି ବ୍ଲାଉଜ ପିସ୍ ନାଇଁନ, ବିନା ବ୍ଲାଉଜ ବାଲା ଶାଢ଼ୀ ଏ। ଆପଣମାନେ ବ୍ଲାଉଜ ନେବାର୍ ଲାଗି ଚାହୁଁଛନ୍ ବେଲେ ବ୍ଲାଉଜ ପିସ୍ 120 ଟଙ୍କା ପଡ଼ବା, ନେଇପାରବେ। ଏକ୍ସଟ୍ରା ମିଲିଯିବା ଆପଣ ଆମର୍ ପାଖେ। ଏଟା ଗୋଟେ ଦେଖୁନ୍, ବହୁତ ସୁନ୍ଦର ଶାଢ଼ୀ ଗୁଟେ ଏଇଟା। ମାତ୍ର 3200 ଟଙ୍କା ପଡୁଛେ ଏଇଟା। ତାର ଆଁଚଲଟା ବି ଦେଖୁନ୍, ଆଁଚଲ ବହୁତ ସୁନ୍ଦର ଅଛେ। ଆଉ ବଡି ବି ବହୁତ ବଢ଼ିଆ ଲାଗ୍ବା। ପିଆଜ କଲର୍ରେ ଅଛେ ଆଉ ବ୍ଲୁ ଧଡ଼ିରେ ଅଛେ। ବହୁତ ସୁନ୍ଦର ଶାଢ଼ୀ ଗୁଟେ ଏଇଟା, ମାତ୍ର 3200 ଟଙ୍କା। ଚାଲୁନ୍ ଆଉ ଗୁଟେ ଦେଖମା ନୂଆ ଡିଜାଇନ ଗୁଟେ। ଇଟା ଗୁଟେ ଦେଖୁନ୍, ରାମା ଗ୍ରୀନ୍, ରେଡ୍ ଆର୍ ବ୍ଲାକ୍ କଲର୍ କମ୍ବିନେସନ୍ ଅଛେ, ହରିଣ ପ୍ୟାଟର୍ନରେ ଅଛେ, ଠିକଡ଼ି ଠିକଡ଼ି ଡିଜାଇନ ବଡିରେ ଅଛେ ଏଇଟା। ମାତ୍ର 3200 ଟଙ୍କା, ଏତେ ସୁନ୍ଦର ଶାଢ଼ୀ ଗୁଟେ। ଦେଖୁନ୍, ତାର ଆଁଚଲଟା ବି ବହୁତ ବଢ଼ିଆ ଅଛେ ଆଉ ବଡିଟା ବି ବହୁତ ସୁନ୍ଦର ଅଛେ। ମାତ୍ର 3200 ଟଙ୍କା ଅଛେ ଶାଢ଼ୀଟା। ବହୁତ ବଢ଼ିଆ ଲାଗ୍ବା ପିନ୍ଧଲେ, ବହୁତ ସୁନ୍ଦର ଦେଖାଯାଉଛେ ଶାଢ଼ୀଟା ବି। ଚାଲୁନ୍ ଆଉ ଗୁଟେ ଦେଖମା, ନୂଆ ପ୍ୟାଟର୍ନ, ନୂଆ ଡିଜାଇନ ଗୁଟେ ଉପରେ। ଏଟା ଗୁଟେ ଦେଖୁନ୍, ଏଟା ବି ବଡିରେ ସପ୍ଟା ଡିଜାଇନ ଅଛେ, ଠିକଡ଼ି ଠିକଡ଼ି ଭିତରେ ସପ୍ଟା ଅଛେ। ଦେଖୁନ୍, ମାତ୍ର 2900 ଟଙ୍କା। ପିଙ୍କରେ ଏଇଟା ବ୍ଲୁ କଲର୍ କମ୍ବିନେସନ୍ ଅଛେ, ଲାଇଟ୍ ପିଙ୍କରେ ଅଛେ ଏଇଟା, ବେବି ପିଙ୍କ। ବହୁତ ସୁନ୍ଦର ଲାଗ୍ବା ଏ ଶାଢ଼ୀଟା, ମାତ୍ର 2900 ଟଙ୍କା ପଡୁଛେ ଏଇଟା। ଏତେ ସୁନ୍ଦର ଶାଢ଼ୀ ଗୁଟେ। ଆଉ ଗୁଟେ ଦେଖମା। ଏଟା ଗୁଟେ ଦେଖୁନ୍, ମିଠୁ କଲର୍ରେ ଅଛେ, ପ୍ୟାରଟ୍ ଗ୍ରୀନ୍, 3200 ଟଙ୍କା ପଡୁଛେ। ଆର୍ ରେଡ୍ କଲର୍ ଧଡ଼ି ଆଁଚଲରେ ପଲେଇ ଆସବା, ବହୁତ ସୁନ୍ଦର ଅଛେ ଶାଢ଼ୀଟା। ଦେଖୁନ୍ ତାର୍ ଆଁଚଲଟା ବି, ମାତ୍ର 3200 ଟଙ୍କାରେ ଏତେ ସୁନ୍ଦର ଶାଢ଼ୀ ଗୁଟେ ଦେଖୁନ୍, ବହୁତ ବଢ଼ିଆ ଲାଗ୍ବା ପିନ୍ଧଲେ ବି। ଦେଖବେ ବେଲେ 5000 ଟଙ୍କା ଶାଢ଼ୀ ବି ଲାଗୁଛେ ଶାଢ଼ୀଟା, ସାଇନିଂ ବି ଅଛେ ଶାଢ଼ୀରେ। ଚାଲୁନ୍ ଆଉ ଗୁଟେ ଦେଖମା। ଏଟା ଗୁଟେ ଦେଖୁନ୍, ଘର ଡିଜାଇନରେ ଅଛେ, ମାତ୍ର 2900 ଟଙ୍କା ପଡୁଛେ ଏଇଟା ବି। ପିଙ୍କରେ ବ୍ଲୁ ଅଛେ ଏଇଟା। ଦେଖୁନ୍ କେତେ ସୁନ୍ଦର ଶାଢ଼ୀ ଗୁଟେ, ମାତ୍ର 2900 ଟଙ୍କା ପଡ଼ବା ଆପଣମାନଙ୍କୁ। ଆଉ ବ୍ଲାଉଜ ପିସ୍ ଇଥି ମାନକେ କେନ୍ସିର ନାଇନ। ଆଉ ଯେନ୍ଟା ବି ପସନ୍ଦ ଲାଗୁଛେ, ସାଙ୍ଗେ ସାଙ୍ଗେ ସ୍କ୍ରିନସଟ୍ ମାରିକରି ଜଲ୍ଦି ବୁକ୍ କରବେ, ନାହେଲେ ବହୁତ ଜଲ୍ଦି ଆଉଟ୍ ଅଫ୍ ଷ୍ଟକ୍ ହେଇଯାସି, ସରିଯାସି। ଆପଣମାନେ ତ ଜାନୁଥିବେ। ଆର୍ ସିପିଂ ଚାର୍ଜେସ୍ ଓଡ଼ିଶା ଭିତରେ 100 ଟଙ୍କା ଲାଗ୍ବା, ଆର୍ ଓଡ଼ିଶା ବାହାରେ 150 ଟଙ୍କା ଲାଗ୍ବା। ଏଟା ଦେଖୁନ୍, ମାତ୍ର 3500 ଟଙ୍କା ଏଟା। ବହୁତ ସୁନ୍ଦର ଡିଜାଇନ ଗୁଟେ ହେଇଛେ ଏଟା ବି, ବହୁତ ବଢ଼ିଆ ଲାଗୁଛେ ଶାଢ଼ୀଟା। ତାର ଆଁଚଲଟା ବି ଦେଖୁନ୍, ଆଁଚଲ ବି ବହୁତ ସୁନ୍ଦର ଅଛେ। ମାତ୍ର 3500 ଟଙ୍କା ପଡୁଛେ ଏତେ ସୁନ୍ଦର ଶାଢ଼ୀ ଗୁଟେ। ବିହା କରିବା ଲାଗି ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଏଇଟା। ଆପଣମାନେ ଯଦି ନେବାର୍ ଲାଗି ଚାହୁଁଛନ୍ ବିହା ଲାଗି ବେଲେ ଜଲ୍ଦି ଜଲ୍ଦି ପଲେଇ ଆସୁନ୍ ଆର୍ ନେଇକରି ଯାଉନ୍। ଏଇଟା ଗୁଟେ ଦେଖୁନ୍, ମାତ୍ର 2900 ଟଙ୍କା ପଡୁଛେ ଏଇଟା ବି। ରାମା ଗ୍ରୀନରେ ବ୍ଲୁ କଲର୍ କମ୍ବିନେସନ୍ ଅଛେ, ଆଁଚଲ ବି କେତେ ସୁନ୍ଦର ଅଛେ ଦେଖୁନ୍। ଆଉ ବଡିଟା ବି ବହୁତ ହି ବଢ଼ିଆ ଅଛେ। ମାତ୍ର 2900 ଟଙ୍କାରେ ଏତେ ସୁନ୍ଦର ଶାଢ଼ୀ ଗୁଟେ ଦେଖୁନ୍ ଆପଣମାନଙ୍କର ଲାଗି। ଚାଲୁନ୍ ଆଉ ଗୁଟେ ଦେଖମା। ଏଟା ଗୁଟେ ଦେଖୁନ୍, ପ୍ରଜାପତି ଡିଜାଇନରେ ଅଛେ। ମାତ୍ର 2900 ଟଙ୍କା ପଡୁଛେ। ବେବି ପିଙ୍କରେ ଅଛେ ଆଉ ବ୍ଲୁ କଲର୍ ଧଡ଼ିରେ ଅଛେ। ତାର ଆଁଚଲଟା ବି ଦେଖୁନ୍, ଆଁଚଲ ବହୁତ ବଢ଼ିଆ ଆସବା, ବଡି ବି ବହୁତ ସୁନ୍ଦର ଲାଗୁଛେ। ମାତ୍ର 2900 ଟଙ୍କା, ପ୍ରଜାପତି ଡିଜାଇନ। ଯେନ୍ ବି ପସନ୍ଦ କରୁଛନ୍, ସାଙ୍ଗେ ସାଙ୍ଗେ ସ୍କ୍ରିନସଟ୍ ମାରିକି ଜଲଦି ବୁକ୍ କରବେ। ଆଉ ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ନା ଭୁଲବେ। ଆମର ଭିଡ଼ିଓ କେନ୍ତା ଲାଗଲା।